ཡ་འཇུ་ལེ། དེ་ནས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཨེ་ནས་བཀྲ་ཤིས་བདེ་ལེགས་འཇུ་ལེ་ཞུས་ཏེ། ཨེ་ནས་ང་དང་དེ་རིང་ངི་སློབ་ཚན་པོ་ཡང་འགོ་འཛུགས་ཅོ་ཨིན། སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཨེ་ནས་སོང་པ་སང་ན་ད་མདང་ཚུགས་པ་ང་དང་དེ་ནས་ཤོ་ལོ་ཀ་19་པ་ཚུགས་པ་ཞུས་ཚར་ཏེ་ཨིན། ད་དེ་རིང་ང་དང་ཁེ་ཏེ་ན་ཨི་ཀ་ན་དེ་ནས་མི་རྟག་པ་སྒོམ་ཚུལ་ཡང་མེན་ན་མི་རྟག་པ་དྲན་སྐུལ་ལི་དེ་ནས་ཤོ་ལོ་ཀ་20་པའི་ནང་ཨེ་ནས་ཞུ་ཅེས་ཨིན། ཨེ་ནས་སོང་པ་སང་ན་ད་ཤོ་ལོ་ཀ་20་པའི་ནང་ཅི་གསུངས་འདུག་ཟེར་ན། བཅུར་དཔལ་འབྱོར་དུ་ལོན་པའི་སྲིད་འབྱོར་ཀུན། ཕྱེ་ལེབ་ལ་མར་མེ་ཁང་བཟང་བཞིན། མཛེས་མཛེས་ལྟར་སྣང་བའི་བསླུ་བྲིད་ཀྱིས། གཏན་བདེ་བའི་སྲོག་རྩ་གཅོད་བྱེད་ཡིན་གསུངས་འདུག་ག་ལེ། ད་སོང་པ་སང་ན་ང་དང་འདི་ཀ་ན་ཅི་གསུངས་ཏེ་རོགས་ཟེར་ན། ད་ང་དང་ཚེ་འདི་ཨེ་ནི་བདེ་སྐྱིད་ལ་ཞེན་ཨིན་ཅིག་ཚེ་འདི་བདེ་སྐྱིད་ལ་ཆགས་ཨིན་ཅིག་ཡང་མེན་ན་ཚེ་འདིའི་རྒྱུ་ནོར་ལོངས་སྤྱོད་ལ་ཨེ་ནི་ཆགས་ཨིན་འདུག་ཅེས་པོ་ཁེ་ཏེ་ན་ང་དང་ཅི་རྟགས་ཤིག་ཨིན་ནོག་ཟེར་ན། ཨེ་ནི་མི་རྟག་པ་ཨེ་ནི་མ་དྲན་པའི་རྟགས་ཤིག་ཡང་མེན་ན་མི་རྟག་པའི་རྣམ་གཞག་པོ་མ་ཤེས་པའི་རྟགས་ཤིག་ཡང་མེན་ན་མི་རྟག་པ་ལ་ཨེ་ནི་ང་དང་སྒོམ་ཉམས་ལེན་ཡང་མེན་ན་བསམ་བློ་མ་བཏང་བའི་རྟགས་ཤིག་ཨིན་ནོག་གསུངས་ཏེ་ནོག་ལེ། ད་དག་ས་འདི་ཀ་ན་ལྟོས་ནའང་ད་དམིགས་བསལ་གྱི་དེ་རིང་འདི་ཀ་ན་དམིགས་བསལ་གྱི་གསུང་ཅེས་པོ་ཅི་འདུག་ཟེར་ན། ཨེ་ནི་ག་ང་དང་སྡིག་པ་དང་འདྲེས་ཏེ་ཡང་མེན་ན་ནི་ལས་ངན་དང་འདྲེས་ཏེ་ཡང་མེན་ན་ནི་གཞན་ལ་ཧམ་པ་དབང་ཡོད་གཡོ་སྒྱུ་ཕྲ་གསུམ་འདྲེས་ཏེ་བཀོལ་ཏེ་ང་དང་དེ་ནི་རྒྱུ་ནོར་ལོངས་སྤྱོད་ཅིག་བསགས་ཏེ་ཡོད་ན། འོ་དེ་ཁེ་ཏེ་ན་གནས་སྐབས་ཅིག་ང་དང་ཁྲ་ཁྲ་ཟིང་ཟིང་ཡང་མེན་ན་ནི་ཕྱུག་པོ་ཡང་མེན་ན་ནི་ཅིག་རྒྱུ་ནོར་ལོངས་སྤྱོད་ཡོད་མཁན་ཙོགས་ཤིག་མཐོང་ཡོད་ན་ཡང་ཨེ་ནི་དེའོ་ཁེ་ཏེ་ན་ང་དང་བདེན་པ་ཨེ་ནི་སྐྱེ་བ་གཏན་གྱི་ཨེ་ནི་ང་དང་བདེ་སྐྱིད་པོ་ཁེ་ཏེ་ན་ཨེ་ནི་མ་ན་རྩ་བ་ན་བཅད་མཁན་ནི་ཨེ་ནི་ག་ཨ་ཟུག་རྩ་བ་ན་བཅད་མཁན་ནི་བཅད་དེ་ཨིན་ནོག་ཟེར་ཏེ་ནོག་ད། ད་དེའོ་ག་ཟུག་ཨིན་ནོག་ཟེར་ན། དཔེར་ན་ང་དང་དག་ས་འདི་ཀ་མཐོང་སྟེ་ཨེ་ནི་ང་དང་རྒྱུ་ནོར་ལོངས་སྤྱོད་བསགས་ཅེས་ལ་ཨེ་ནི་ག་ཨེ་ནི་ཧམ་པ་དབང་སྒྱུ་ད་གཡོ་སྒྱུ་ཕྲ་གསུམ་ག་ཟུག་ཞིག་བཀོལ་ཏེ་ཡང་དེའོ་བསགས་ན། ཨེ་ནི་དེ་ཀ་ན་ཁེ་ཏེ་ན་ང་དང་ལས་ངན་དང་སྡིག་སྒྲིབ་མང་པོ་ཞིག་བསགས་ཀྱག་སོང་པ་སང་ན་ཁ་དྲང་པའི་ཀ་དག་ས་འདི་ནས་ཀ་ད་ཨེ་ནི་ག་དཔེ་ནི་རྒྱུ་ནོར་ལོངས་སྤྱོད་ཟ་ཅེས་འཐུང་ཅེས་ཨེ་ནི་ཙ་པིག་མཐོང་ཡོད་ན་ཡང་ཨེ་ནི་རྒྱབ་པོ་ན་ཁེ་ཏེ་ན་ཡང་མེན་ན་རྒྱབ་པོ་ན་ཟེར་ན་སྟིང་མ་ན་ཁེ་ཏེ་ན་སྡུག་བསྔལ་ཡོང་ཅེས་སི་རྒྱུའམ་ཡང་མེན་ན་སོ་སོའི་བདེ་སྐྱིད་པོ་ཁེ་ཏེ་ན་རྩ་བ་ན་ཨེ་ནི་བཅད་མཁན་ནི་ང་དང་སྟ་རི་བཏང་སྟེ་བཅད་མཁན་ནང་ཙོགས་ཨིན་གསུངས་ཏེ་ནོག་ལེ། ད་དག་ས་འདི་ཀ་ན་ཚིགས་པའི་ནང་ཁེ་ཏེ་ན་ཅི་གསུངས་སོང་ཟེར་ན་བཅུར་དཔལ་འབྱོར་དུ་ལོན་པའི་སྲིད་འབྱོར་ཀུན་གསུངས་ཏེ་ནོག་ལེ། ཨེ་ནི་བཅུར་དཔལ་འབྱོར་དུ་ལོན་པའི་སྲིད་འབྱོར་ཀུན་ཟེར་མཁན་པོ་ཅིག་ཨིན་ན་ཟུག་ང་དང་བཅུར་པོ་ཆེ་ཟེར་མཁན་པོ་ཅིག་ཨེ་ནི་ད་བདེན་པ་ཨེ་ནི་ག་ཁེ་ཏེ་ན་མ་བྱུང་མཁན་མ་ཉན་མཁན་ཡང་མེན་ན་མ་འདོད་མཁན་ཡང་མེན་ན་ང་དང་ཧ་ལས་ཕན་མ་ཐོགས་ཤེས་པོ་ལ་ཅི་ཟེར་ནོག་བཅུར་པོ་ཟེར་ནོག་ད་དག་ས་བཅུར་དཔལ་འབྱོར་དུ་ལོན་པའི་སྲིད་འབྱོར་ཀུན་ཟེར་མཁན་པོ་ཅིག་ཨེ་ནི་ག་སྲིད་པའི་ནང་ང་དང་དག་ས་འདི་ཀ་ཨེ་ནི་ང་དང་རྒྱུ་ནོར་ལོངས་སྤྱོད་དཔལ་འབྱོར་ལ་སོགས་པ་སྲིད་པའི་དངོས་པོ་ག་ཟུག་ཞིག་འབྱོར་ཏེ་ཡོད་ན་ཡང་། དེའོ་འབྱོར་ཅེས་པོ་ཁེ་ཏེ་ན་རང་ཨེ་ཧ་ལས་དེ་ནི་བདེན་པ་རང་ཨེ་ནི་ག་ཨེ་ནི་དྲང་པོ་དང་བཟང་པོའི་སྒོ་ནས་བསགས་མཁན་མ་ཡིན་མཁན་ཨེ་ནི་གཞན་ལ་ཧམ་པ་དང་ཨེ་ནི་མགོ་སྐོར་དང་རྫུན་དང་ཕྲ་མ་བཀོལ་ཏེ་བསགས་མཁན་ཨིན་ན། ཨེ་ནི་འོ་དེ་ཅི་ནོག་ཟེར་ན་བཅུར་དཔལ་འབྱོར་ཨིན་ནོག་ད་ལེ། ཨིན་ན་ཟུག་ང་དང་དཔལ་འབྱོར་ཟེར་མཁན་པོ་ཅིག་དཔལ་འབྱོར་ལོངས་སྤྱོད་རྒྱུ་ནོར་ལོངས་སྤྱོད་པོ་ང་དང་ཚང་མ་དགོས་ཏེ་ནོག་ང་དང་ཆོས་སི་ནང་ཁེ་ཏེ་ན་དཔལ་འབྱོར་ལོངས་སྤྱོད་ཕུན་སུམ་ཚོགས་པ་ཡོད་ན་ཆོས་ཅོ་ཅེས་སི་མཐུན་རྐྱེན་ཨིན་གསུངས་ཏེ་ནོག་ཨིན་ན་ཡང་སྡིག་པ་མི་དགེ་བ་དང་འདྲེས་ཏེ་ང་དང་རྒྱུ་ནོར་དཔལ་འབྱོར་ཅིག་འབྱོར་ཏེ་ཡོད་ན་འོ་དོ་ཁེ་ཏེ་ན་བཅུར་དཔལ་འབྱོར་ཨིན་ནོག་ད། ཨེ་ནི་བདེན་པ་རང་ཨེ་ནི་ཡང་དག་པ་ཞིག་མ་ནོག་བཟང་པོ་ཞིག་མ་ནོག་འོ་དེ་ནས་གཞན་ལ་གཡོ་སྒྱུ་ཕྲ་གསུམ་བཀོལ་ཏེ་ཨེ་ནི་ང་དང་འོ་དེ་རྒྱུ་ནོར་ལོངས་སྤྱོད་ཅིག་འབྱོར་ཏེ་ཡོད་ན་འོ་དེ་ཡང་ཁེ་ཏེ་ན་ད་དེ་ཟུག་གི་རིགས་པོ་ཁེ་ཏེ་ན་ཙམ་ཞིག་འབྱོར་ན་ཡང་ཨེ་ནི་ད་དེ་ཀ་ན་ང་དཔལ་འབྱོར་དུ་ལོན་པའི་སྲིད་འབྱོར་ཀུན་ཟེར་དང་ལོན་པ་ཟེར་ན་ང་རྒྱལ། འོ་ད་ང་ཕྱུག་པོ་ཨིན། ང་རྒྱུ་ནོར་ཅན་ཨིན། ང་དྲག་པོ་ཨིན། ང་འཇོན་པོ་ཨིན། འོ་ང་དང་ང་ཞའི་ནང་མི་དང་གཉེན་ཚང་མ་ལ་ཅང་སྣང་རྟགས་མེད། མ་ན་མ་ན་ཅང་དེ་མི་ད་ཨིན་ནའང་ད་དང་དེ་རིང་དུས་ཚོད་ལ་ང་དང་འོ་དེ་ཚང་མ་ལ་དྲག་པོ་རྩིས་ཅིག་ཡོངས་ཏེ་ནོག་ལེ། བདེན་པ་མི་ཡ་རབས་བཟང་སྤྱོད་དང་ལྡན་པའི་མི་གུན་ཨེ་ནི་དེ་ཙམ་ཞིག་མཐོང་མེད་མཁན་ཅིག་ད་དཔེ་ནི་ཙ་པིག་ཨེ་ནི་གཞན་ལ་མགོ་སྐོར་བཏང་སྟེ་ཧམ་པ་བཤད་དེ་ཨེ་ནི་ད་རྫུན་བཀོལ་ཏེ་ཕྲ་མ་བཀོལ་ཏེ་ཨེ་ནི་འོ་ཟུག་གི་ཙ་པིག་འབྱོར་མཁན་ནི་མི་གུན་ལ་མཐོང་ཆེན་མོ་སྤྱི་ཚོགས་སི་ནང་ཁོ་མི་ཚང་མ་འཇོན་པོ་ཨེ་ནི་ཁོ་ཡོང་མཁན་པོ་ཅིག་མི་ཚང་མ་དེ་ནི་འཇུ་ལེ་ཀ་ག་ལེ་འཇུ་ལེ་ཅིག་ཟིན་ཅིག་ད་ང་དང་ཁོ་ཨར་བརྩི་བཀུར་ ཨེ་ནི་ཁོ་ཨོ་ཟུག་ང་ཏང་ད་མང་པོ་ཡོང་འདུག་ག་ལེ། ཨོ་དེ་ཚང་མ་ཁེ་ཏེ་ན་ད་ཅི་ནོག་ཟེར་ན། ཕྱེ་ལེབ་ལ་མར་མེ་ཁང་བཟང་བཞིན། མཛེས་མཛེས་ལྟར་སྣང་བའི་བསླུ་བྲིད་ཀྱིས་གསུངས་འདུག་ག་ལེ། ཕྱེ་ལེབ་ལ་མར་མེ་ཁང་བཟང་བཞིན་ཟེར་པོ་ཅིག་ང་ཏང་ཨེ་ནི་ག་ཨེ་ནི་འབུ་རྩི་གི་རིགས་ཡང་མེད་ན་རང་བའི་རིགས་ཡང་མེད་ན་ང་ཏང་པད་མ་ལབ་ཙེ་རིགས་ཨེ་ནི་ག་མཆོད་མེ་འཁོར་རེ་འདུག་ག་ནི་པད་མ་ལབ་ཙེ་ཚུང་ཙེ་ཚུང་ཙེ་རིགས་མང་པོ་ཡོང་བ་མིན་བ་ལེ། འོ་དོ་ནང་ཙོགས་ཡིན་ཟེར་ཏེ་ནོག། ཕྱེ་ལེབ་ལ་མར་མེ་ཁང་བཟང་བཞིན་ཟེར་ཏེ་ནོག། ག་འོ་དེ་ཕྱེ་མ་ལེབ་ཡང་མེད་ན་ང་ཏང་པད་མ་ལབ་ཙེ་ཟེར་ཏེ་ནོག་ད། འོ་དེ་པད་མ་ལབ་ཙེ་གུན་ལ་ག་ང་ཏང་མར་མེའམ་ཡང་མེད་ན་འོད་པོ་ཁེ་ཏེ་ན་པད་མི་འདྲ་ཅེས་མཛེས་པོ་མཐོང་ཀྱག། ཁོ་རང་དེ་ན་ཆགས་ཏེ་དེ་ན་འོད་པོ་བོར་ཏེ་ཁོ་ཡང་ཐག་རིང་མོ་ཆ་ཡིན་འགྲོ་བ་མེད་ཀྱག། ཆ་ན་ཁོ་སེམས་པ་སྐྱིད་པོ་བི་ཡོང་བ་མེད་པ་སང་ན་ཁོ་དེ་ན་འོ་དེ་མདུན་པོ་ཨ་དེ་ན་འོ་དེ་ཡ་ཡོན་པའི་ཀ་ཁོ་འཁོར་རིན་འཁོར་རིན་འཁོར་རིན་འདུག་ཀྱག། ཅི་ཟེར་ན་ཁོ་ཧ་ཅང་ཆགས་ཞེན་ཡོད་ཀྱག། ད་དེའོ་ཁེ་ཏེ་ན་མ་ན་ཁོའི་ཁོ་རང་ཅིག་ལས་ཀྱི་དབང་གིས་ཁོའི་མིག་པོ་ན་ཁེ་ཏེ་ན་འོད་པོ་ཁེ་ཏེ་ན་ཁྲ་ཆེམ་ཆེམ་མི་འདྲ་ཅེས་ཁོ་བདེ་མོ་མཐོང་ཀྱག། ང་ཏང་མཐོང་བ་སང་ཨེ་ནི་བརྒྱ་འགྱུར་སྟོང་འགྱུར་གྱི་ཁོ་ཚ་ལྷག་པ་དེ་འོད་པོ་ཡང་བདེ་མོ་མཐོང་ཀྱག། སོང་པ་སང་ན་ཅི་ནོག། ཕྱེ་ལེབ་ལ་མར་མེ་ཁང་བཟང་བཞིན་ཟེར་པོ་ཅིག་ཨེ་ནི་ག་པད་མ་ལབ་ཙེ་ཨེ་ནི་ག་མར་མེ་ཁང་བཟང་ང་ཆགས་མཁན་ནང་ཙོགས་ལ་ཆགས་ཏེ་ཨེ་ནི་དེ་ན་ཁོ་དྲག་པོ་ཚོར་ཡོད་ཀྱག། དེ་ན་ཁོ་བདེ་མོ་མཐོང་ཡོད་ཀྱག། དོ་བ་སང་ཚ་ལྷག་པ་ཅང་མཐོང་བ་མེད་ཀྱག། སོང་པ་སང་ན་ཁང་བཟང་བཞིན་འོ་མ་འོ་ཁོ་ཅི་མཐོང་ཡོད་ཀྱག། མར་མེ་ཁང་བཟང་པོ་ཁེ་ཏེ་ན། མཛེས་མཛེས་ལྟར་སྣང་ཡང་བསླུ་བྲིད་ཀྱིས་ཟེར་ཏེ། ཨེ་ནི་ཁོ་ལ་བདེ་མོ་མཐོང་ཡོད་ཀྱག། མཛེས་པོ་མཐོང་ཡོད་ཀྱག། སྙིང་རྗེ་པོ་མཐོང་ཡོད་ཀྱག། བདེན་པ་མི་འདྲ་ཅེས་མཐོང་ཡོད་ཀྱག། ད་ཡིན་ན་ཡང་ཁོ་མཛེས་པོ་མཐོང་ན་ཡང་ཅི་ནོག། དོན་དངོས་པོའི་གནས་ཚུལ་ལ་ཁོའི་སྲོག་བཅད་མཁན་ནི་མདོར་བསྡུ་ན་ཁོ་མགོ་སྐོར་ཅིག་ཡིན་ནོག་ད། ཅི་ཟེར་ན་ཁོ་དེ་ནས་ཀ་ཆགས་ཏེ་དེ་ནས་ཀ་འཁོར་རིན་འདུག་པ་སང་ན་བན་ཆེ་ཁོ་རང་དེ་ནས་མེ་མཆོད་མེ་ཀ་སོང་སྟེ་ན་ཨེ་ནི་ཁོ་རང་སྲོག་པོ་ཆད་འདུག་ཨ་ལེ། འོ་སོང་པ་སང་ན་རང་ངི་སྲོག་རྩ་གཅོད་མཁན་ནི་རྒྱུ་རྐྱེན་ཅིག་ཡིན་ནོག། ད་ཡིན་ནའི་ཁོ་རང་དོ་བ་མགོ་འཐོམས་འདུག་སྟེ་ཨེ་ནི་དོ་བ་ཆགས་ཏེ་ཨེ་ནི་དོ་བ་མ་དྲག་པོ་ཡིན་དོ་མ་ཨ་ཟུག་ཞིག་ཡིན་བསམ་ཡོད་ཀྱག། དེ་ན་ནང་ཙོགས་ལ་ག་ང་ཏང་ཨེ་ནི་སྡིག་པ་མི་དགེ་བ་དང་འདྲེས་ཏེ་གཞན་ལ་གཡོ་སྒྱུ་ཕྲ་གསུམ་བཅོས་ཏེ་རྒྱུ་ནོར་ལོངས་སྤྱོད་བསགས་མཁན་ནི་མི་གུན་ནི་ཁོ་རང་དྲག་པོ་ཚོར་ཡོད་ཀྱག། མ་དྲག་པོ་ཚོར་ཡོད་ཀྱག། དོ་ཁེ་ཏེ་ན་ང་འཇོན་ཏེ་དོ་མ་དྲག་པོ་ཡིན་ང་ཕྱུག་པོ་ཡིན་བསམ་ཡོད་ཀྱག། དོན་དངོས་པོའི་གནས་ཚུལ་ལ་རང་ང་ཏང་རང་ནང་རང་ཡིན། ཚེ་འདི་དང་ཨེ་ནི་ཚེ་རབས་ཕྱི་མ་རྣམས་ཀྱི་བདེན་པའི་བདེ་སྐྱིད་པོའམ་ཡང་མེད་ན་བདེན་པའི་ཨེ་ནི་ག་བཟང་པོའི་འབྲས་བུ་ཁེ་ཏེ་ན་བཅོམ་མཁན་འོ་དེ་སྲོག་རྩ་བཅད་མཁན་ནང་ཙོགས་ཡིན་ཟེར་ཏེ་ནོག། ཨ་ལེ་མཛེས་མཛེས་ལྟར་སྣང་ཡང་བསླུ་བྲིད་ཀྱིས་ཟེར་ཏེ་བ་ལེ། འོ་དེ་ཅི་ནོག་ཟེར་ན་ང་ཏང་བསླུ་བྲིད་ཡིན་ནོག་ཟེར། བསླུ་བྲིད་ཟེར་པོ་ཅིག་མགོ་སྐོར་ཡིན་ནོག་ཟེར་ཏེ་ནོག། འོ་ད་ག་ཁེ་ཏེ་ན་པད་མ་ལབ་ཙེ་ཡ་མཆོད་མེ་ཁང་བཟང་པོ་ཁེ་ཏེ་ན་ཁོ་རང་སྲོག་བཅད་ཅེས་སི་མགོ་སྐོར་རི་ཅ་ལག་ཅིག་ཡིན་ནོག་མ་གཏོགས་དེ་བ་ཁོ་ཕན་ཐོགས་ཤེས་ཤིག་ཅང་མ་ནོག། ཡིན་ན་ཡང་ཁོ་རང་གནས་སྐབས་ཅིག་དེ་བ་ཆགས་ཏེ་དེ་ན་མདུན་པའི་ཀ་འདུག་སྟེ་ཐ་མ་རང་ཡང་སྲོག་པོ་ཁེ་ཏེ་ན་དེ་ན་མཆོད་མེ་བཅད་དེ་ཀྱག། འོ་ད་དེ་ན་ནང་ཙོགས་ལ་ང་ཏང་སྡིག་པ་མི་དགེ་བ་དང་འདྲེས་ཏེ་ལས་ངན་པ་ནང་འདྲེས་ཏེ་གཡོ་སྒྱུ་ཕྲ་གསུམ་ནང་མཉམ་པོ་བཀོལ་ཏེ་རང་རྒྱུ་ནོར་ལོངས་སྤྱོད་ག་ཟུག་ཞིག་བསགས་ཏེ་ན་འོ་དོ་རང་ཡི་ནི་གཏན་གྱི་བདེ་བ་ཡང་མེད་ན་སྐྱེ་བ་གཏན་གྱི་བདེ་བ་ཟེར་པོ་ཅིག་མ་ན་ཚེ་འདི་ན་བཟུང་སྟེ་ཚེ་རབས་ན་ཚེ་རབས་ཀྱི་ང་ཏིའི་བདེ་བའི་སྲོག་རྩ་བཅད་མཁན་ནི་ཡོད་ན་མེད་ན་པོ་ཡིན་ཟེར་ཏོ། ད་སྲོག་རྩ་ཨེ་ནི་གཅོད་བྱེད་ཡིན་ཟེར་པོ་སྲོག་རྩ་ང་ཏིའི་ཚེ་རབས་གཏན་གྱི་བདེ་སྐྱིད་ཀྱི་ཨེ་ནི་རྩ་བ་བཅད་མཁན་ནི་སྟ་རི་ནང་ཙོགས་ཡིན་ཟེར་ཏོ། སྟ་རི་ཡིན་ཟེར་ཏོ། ད་ག་ཚེ་འདི་ཀ་སྡིག་པ་མི་དགེ་བ་དང་གཡོ་སྒྱུ་ཕྲ་གསུམ་ལ་སོགས་པ་བཀོལ་ཏེ་རྒྱུ་ནོར་ལོངས་སྤྱོད་བསགས་ཅེས་པོ་ཁེ་ཏེ་ན་ག་ཟུག་གི་ཡིན་ནོག་ཟེར་ན་དེ་ཀ་ན་སྡིག་པ་མི་དགེ་བ་བསགས་ཀྱག། སྡིག་པ་མི་དགེ་བ་བསགས་པོ་ཅིག་མ་འོངས་པ་ན་རང་ང་བདེ་སྐྱིད་ཡོང་ཅེས་སི་རྒྱུ་རྐྱེན་ཚང་མ་ཁེ་ཏེ་ན་སྡིག་པ་མི་དགེ་བ་བཀག་སྟེ་སྡུག་བསྔལ་ཡོང་བཅུག་ག་ནོག། སོང་པ་སང་ན་ཅི་སོང་རང་ངི་བདེ་སྐྱིད་པོ་གཅོད་བྱེད་ཀྱི་སྟ་རི་ནང་ཙོགས་སོང་སྟེ་ནོག་ད། འོ་ད་སོང་པ་སང་ན་དེ་ཀ་ན་ཁེ་ཏེ་ན་ང་ཏང་ད་བསླབ་བྱ་བོ་ཅི་གསུངས་ཏེ་ནོག་ཟེར་ན། འོ་ད་ཨིན་ན་ཟུག་གི་ང་ཏང་རྒྱུ་ནོར་ལོངས་སྤྱོད་ཧ་ལེ་ཟ་ཅེས་འཐུང་ཅེས་ནང་ཁང་པ་ཟེར་ར་ཙོགས་ང་ཏང་ཚང་མ་ལ་ཕུན་སུམ་ཚོགས་པ་དགོས་ཏེ་ནོག། ངས་དེ་ཡག་ན་ཞག་དང་ཞུན་ཅིག་ཡོངས་ཏེ་ཨེ་ནི་ག་ཁེ་ཏེ་ན་པ་ལོངས་སྤྱོད་ཕུན་སུམ་ཚོགས་པ་ཆོས་ཕུན་སུམ་ཚོགས་པ་ཟེར་སངས་རྒྱས་སི་གསུང་གི་ནང་གསུངས་ཏེ་ཡོད་དེ་ནོག། ཨིན་ན་ནམ་སང་ང་ཏང་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པ་ཡོང་ཅེས་སི་ཕི་ཡ། འོ་དེ་ནི་ཧམ་པ་དབང་ཡོད་གཞན་ལ་གཡོ་སྒྱུ་ཕྲ་གསུམ་མ་བཀོལ་ལ་བསགས་དགོས་ཤེས་པོ་མ་ཁག་ཅན་ཡིན་ནོག་ཟེར་ཏེ། འོ་ད་འོ་དོ་བསགས་ཤེས་ན་བདེན་པ་དེ་ནི་ནང་པ་སངས་རྒྱས་པའི་ཆོས་ཨེ་ནི་ཤེས་པའི་རྟགས་པོ་འོ་དེ་ན་ནོག། ད་དེ་ཀ་ན་ཁེ་ཏེ་ན་ང་ཏང་ཅི་གསུངས་འདུག་ཟེར་ན་བདེན་པ་མ་དཔེ་བདེ་མོ་གསུངས་འདུག་ག་ལེ། ཧ་ལེ་བཅུར་དཔལ་འབྱོར་དུ་ལོན་པའི་སྲིད་འབྱོར་ཀུན། ཕྱེ་ལེབ་ལ་མར་མེ་ཁང་བཟང་བཞིན། མཛེས་མཛེས་ལྟར་སྣང་བའི་བསླུ་བྲིད་ཀྱིས། གཏན་བདེ་བའི་སྲོག་རྩ་གཅོད་བྱེད་ཡིན། ད་བདེན་པ་དེ་ནི་འོ་དེ་ང་ཏང་སྡིག་པ་མི་དགེ་བ་དང་འདྲེས་ཏེ་བསགས་མཁན་ནི་དཔལ་འབྱོར་ལོངས་སྤྱོད་ཕྱུག་པོ་གུན་ཕྱུག་པོ་མ་ནོག་ཟེར། ད་དོན་དག་དངོས་པོའི་གནས་ཚུལ་ལ་ཧ་ལེ་ཚེ་རབས་ན་ཚེ་རབས་རང་ཉིད་ཨེ་ནི་སྡུག་བསྔལ་རྒྱུ་ཡོང་ཅེས་སྡུག་བསྔལ་ཡོང་ཅེས་སི་རྒྱུ་ཡོད་ན་མེད་ན་ཅིག་བསགས་ཅིག་སོང་སྟེ་ནོག་ཟེར་དང་། དག་ས་ཁོ་དེ་ཡ་ཁོ་འཐོམས་ཏེ་ཡོད་ཀྱག། དཔེར་ན་ག་པད་མ་ལབ་ཙེ་མར་མེ་ཡ་མགོ་འཐོམས་མཁན་ནང་ཙོགས་ལ་མར་མེ་མགོ་སྐོར་ཡོག་ག་ཆ་ཉན་ཆ་མཁན་ནང་ཙོགས་ལ་ཁོའང་ཅི་ཡ་སོང་སྟེ་ཡོད་ཀྱག། འོ་དེ་རྒྱུ་ནོར་ལོངས་སྤྱོད་པའི་ཨེ་ནི་ག་སྡིག་པ་མི་དགེ་བ་དང་འདྲེས་ཏེ་བསགས་མཁན་ནི་རྒྱུ་ནོར་ལོངས་སྤྱོད་པའི་དབང་དུ་སོང་སྟེ་དོན་ན་ཆགས་ཏེ་དོན་ན་དྲག་པོ་ཡིན་བསམ་སྟེ་དེ་ནས་ག་ན་ང་རང་ང་ཅན་ཡིན་བསམ་སྟེ་འོ་དེ་ནས་ག་ན་ཆགས་ཏེ་འོ་སོང་པ་སང་ན་དོན་དག་དངོས་པོའི་གནས་ཚུལ་ལ་ཚེ་རབས་ཕྱི་མ་རྣམས་སུ་རང་ཡང་བདེ་སྐྱིད་ཡོང་ཅེས་སི་བདེ་སྐྱིད་པོ་ཁེ་ཏེ་ན་བཅད་མཁན་ནི་སྟ་རི་ནང་ཙོགས་ཡིན་ཟེར་ཏེ་ནོག། ག་དག་ས་ཚེ་འདི་ཀ་སྡིག་པ་མི་དགེ་བ་དང་འདྲེས་ཏེ་འོ་ཟུག་གི་ལས་ཅོ་མཁན་ནང་འོ་ཟུག་ངོམས་ཏེ་འོ་ཟུག་ཅོ་མཁན་ཚང་མ་ཁེ་ཏེ་ན་རང་ཡི་ཚེ་རབས་ཕྱི་མ་རྣམས་ཀྱི་བདེ་སྐྱིད་པོ་ཁེ་ཏེ་ན་བཅད་མཁན་ནི་སྟ་རི་ནང་ཙོགས་ཡིན་གསུངས་ཏེ་ནོག། ད་སོང་པ་སང་ན་ང་ཏང་ཚང་མ་དེ་ཀ་ན་ཨེ་ནི་ཅི་ཤེས་དགོས་ས་ནོག་ཟེར་ན། འོ་བདེན་པ་རང་ཨེ་ནི་ཧ་ལེ་ག་ཁེ་ཏེ་ན་ང་ཏང་དཔེར་ན་མ་ན་ང་ཏང་དཔེ་མ་མང་པོ་ཡོང་འདུག་ག་ལེ། དཔེར་ན་ང་ཏང་སྤྱི་ཚོགས་སི་ནང་ཨེ་ནི་མི་རིགས་གཅིག་ཧ་ལེ་བདེན་པ་རང་ཨ་བ་ཨ་མ་ལེ་གུན་ལ་ཞབས་ཕྱི་མ་བདེ་མོ་ནང་མཉམ་པོ་ཞུས་ཏེ། ཨེ་ནི་དེ་ན་ཙོགས་ལ་རང་ཨེ་ནང་མི་དེ་ནི་ཕྲུ་གུ་ནང་བཞིན་མ་ནང་ཚང་མ་བདེ་མོ་ཅོས་ཏེ་སྐྱོང་ཨིན་ཅིག། ཨེ་ནི་རང་ད་ཁོ་གཞུང་ཡིན་ནའང་འདྲ་སྒེར་གྱི་ཡིན་ནའང་འདྲ་ལས་བྱེད་རང་ཨེ་ནི་ག་ཁེ་ཏེ་ན་ཚེ་འདི་ང་ཏང་དེ་ནི་ཟ་རྒྱུ་འཐུང་རྒྱུ་དེ་ཚང་མ་ཡོང་ཅེས་སི་ཨེ་ནི་ལས་ནང་དེ་ཚང་མ་རྒྱལ་ལ་བདེ་མོ་ཅོས་ཏེ་ཨེ་ནི་ཉི་མ་རེ་རེ་ནང་རེ་རེ་རང་ཨོ་ཕིས་ལ་སོང་སྟེ་ཨེ་ནི་སྔ་ཐོག་ཕི་ཐོག་གུན་ཁ་འདོན་དགེ་སྦྱོར་ཅོ་ཨིན་ཅིག། ཨེ་ནི་ག་ཨོ་ཕིས་ལ་སྐྱོད་དེ་སྟིང་ནང་ཕྱག་ལས་གུན་ཁེ་ཏེ་ན་མ་བདེ་མོ་མཉམ་པོ་མཛད་དེ་ཨེ་ནི་ཧ་ལེ་སུ་ལའང་ཅང་ཟེར་རྒྱུ་འདུག་རྒྱུ་མེད་པ་འོ་ཟུག་ཡོང་འདུག་ག་ལེ། ད་འོ་དེ་གུན་ཁེ་ཏེ་ན་ང་ཏང་དགོས་ཏེ་ནོག་ས། ང་ཏང་འོ་དགོས་ཤེས་པོ་འོ་དེ་གུན་ནི་ནོག་ད། འོ་ད་དེ་མེན་པ་ཨེ་ནི་འོ་ད་ཡང་ཨེ་མགོ་སྐོར་རེ་དབང་དུ་ཟེར་ནའང་འདྲ་ཡང་མེན་ན་ནི་རང་བསམ་བློའི་དབང་དུ་ཟེར་ནའང་འདྲ་འོ་ཟུག་གི་སོང་སྟེ་ན་ཨེ་ནི་ང་ཏང་ད་ང་ཕྱུག་པོ་དུ་མེད་ང་དྲག་པོ་ཡིན་ཟེར་ཏེ་མི་སྐྱིད་ལ་ང་རང་རང་སྟན་ནིན་ཅིག་འདུག། ཨེ་ནི་དེ་སྟན་ཅེས་ལ་ལྷ་མོ་ཡོད་མེད་ཀྱག། དེ་སྟན་ཅེས་ལ་ཡང་མེན་ན་ནི་སློབ་སྦྱོང་ཅིག་གི་ཀ་ན་སྟན་དགོས་ས་ནོག། ཡང་མེན་ན་ནི་རྒྱུ་ནོར་ལོངས་སྤྱོད་ཅིག་གི་ཀ་ན་སྟན་དགོས་ས་ནོག། ཡང་མེན་ན་ནི་ཐོབ་གོ་ས་དབང་ཅིག་གི་ཀ་ན་སྟན་དགོས་ས་ནོག། ད་ཨེ་ནི་མ་སློབ་སྦྱོང་ཨང་མེད། ཨེ་ནི་ཐོབ་གོ་སའང་མེད་མཁན་ནི་མི་གུན་ནིས་ཨེ་ནི་ཅི་ཀ་ན་སྟན་ནེད་ཀྱག་ཟེར་ན་ད་རྒྱུ་ནོར་ལོངས་སྤྱོད་དེ་ཀ་ན་སྟན་ནེད་ཀྱག། ད་རྒྱུ་ནོར་ལོངས་སྤྱོད་ཀ་ན་སྟན་ནན་པོ་ཅིག་དེ་ལས་སླ་པོ་ཞིག་ཡོང་ལས་སླ་མོ་ཞིག་ནི་མཉམ་པོ་ཡོང་ཆས་མེད་པ་སང་ན་ད་དེ་ཀ་ན་ཁེ་ཏེ་ན་ཨེ་ནི་ག་རུ་ཧམ་པ་བཤད་དགོས་འདུག། ཧ་ལེ་ག་རུ་རྫུན་བཏང་དགོས་འདུག། ག་རུ་ཕྲ་མ་བཀོལ་དགོས་འདུག། འོ་ད་ག་རུ་ག་ཟུག་ཞིག་བཀོལ་དགོས་ན་ད་དེ་མི་གུན་ལ་ཁེ་ཏེ་ན་ཨེ་ནི་ཡང་ཅང་མཐོང་ང་མ་ནོག་ཧ་ལེ་ད། བདེན་པ་མཐོང་ང་མ་ནོག། ཨེ་ནི་མ་ནི་ཅང་ཁོ་རང་མཐོང་ང་མ་ནོག། ག་ཁེ་ཏེ་ན་ང་རང་དེ་ན་རྒྱུ་ནོར་ལོངས་སྤྱོད་ཡོང་ཅེས་ནང་དེ་ཡོང་ཅེས་སི་ལམ་པོ་བས་ཆ་ན་འགྲིག། ཡང་སུ་ཨ་ག་རུ་མི་ཡ་ཕོག་ན་ཕོག། མི་ཡ་མགོ་སྐོར་ལ་ཆ་ནང་ཆ། འོ་མི་ཡ་གནོད་ན་གནོད། ཅི་ཞིག་ཆ་ནང་འོ་ཡང་མི་ཚང་མ་སྡུག་བསྔལ་ལ་ཡོང་ཅེས་སི་རྒྱུ་རུ་ཆ་རུ་དེ་ཟུག་མ་ཅོ་ཇུ་ཇུ་ཟེར་ན་ཁོ་ཨ་ཅང་ཕ་ར་མེད་ཀྱག། ཁོའི་ལམ་པོ་ཁེ་ཏེ་ན་ཅི་ནོག་ཟེར་ན་དེ་ན་ཨེ་ནི་ག་ཁེ་ཏེ་ན་རང་ང་དཔལ་འབྱོར་རྒྱུ་ནོར་ལོངས་སྤྱོད་འབྱོར་ཅེས་སི་ལམ་པོ་ཁོ་རང་གཅིག་པོ་མིན་ནི་ཁོ་ཨ་ཛ་སང་མཐོང་ང་མེད་ཀྱག། དཔེར་ན་ང་ཏང་མི་རིགས་གཅིག་ཡོང་འདུག་ག་ལེ། ག་ཁེ་ཏེ་ན་རང་མིང་ང་ལྟ་མཁན་ཁོ་རང་རང་མིང་ཆེན་མོ་མི་ཚང་མས་ཁོ་རང་ང་བསྟོད་སྒྲ་ཡོང་ན་དེ་ན་འགྲིག་ཟེར་ན་ཡང་སུ་ལ་ཅི་ཆ་ནང་ཆ་ག་རུ་ཅི་ཆ་ནང་སོང་ཛ་སང་ལྟ་མི་ནུག་ག་ལེ། ཁོ་རང་མིང་གཅིག་པོ་རྐྱང་བསྟན་ཏེ་དེ་ན་ཕི་ཡ་ལས་རྐྱང་བཅོན་འདུག་ཏོ། འོ་ད་དེ་ན་ཙོགས་ལ་ང་ཏང་ཨེ་ནི་སྡིག་པ་མི་དགེ་བ་དང་འདྲེས་ཏེ་རྒྱུ་ནོར་ལོངས་སྤྱོད་ལ་ལས་ཅོ་མཁན་གུན་ཁེ་ཏེ་ན་འོ་དེ་ན་ན་ཙོགས་ཟིན་ཟེར་ཏོ། དོན་དག་དངོས་པོའི་གནས་ཚུལ་ལ་ཅི་ནོག། རང་ནང་རང་མགོ་སྐོར་བཏང་སྟེ་ནོག། ཧ་ལེ་ཚེ་རབས་ཕྱི་མ་རྣམས་སུ་ཨེ་ནི་རང་དེ་ནི་སྡུག་བསྔལ་དཔག་ཏུ་མེད་པ་མྱོང་ཅེས་སི་རྒྱུ་ཞིག་བསགས་ཅིག་དང་སོང་སྟེ་ནོག། འོ་ད་ཧ་མ་གོ་བ་ནོག་པ། ཧ་མ་གོ་བ་གནས་སྟངས་དཔེར་ན་ང་ཏང་པད་མ་ལབ་ཙེ་མཆོད་མེ་མདུན་ལ་འཁོར་ཅེས་པོ་ཁེ་ཏེ་ན་ཁོ་རང་དེ་མཆོད་མེ་ཁོ་རང་བསད་ཅེས་པོ་ཁོ་ཧ་མ་གོ་བ་སང་ན་དེ་ན་མདུན་པ་འཁོར་ཏེ་དེ་ན་དྲག་པོ་ཡིན་བསམ་སྟེ་དེ་ནས་ཀ་ཆགས་ཏེ་ཨེ་ནི་ཁོ་རང་དེ་ན་མདུན་པ་འཁོར་རིན་འདུག་གི་ཀྱག་ལེ། ད་དེ་ཀ་ན་ང་ཏང་དཔེ་ཁུ་རི་ཀ་ན་དག་ས་པད་མ་ལབ་ཙེ་ནང་མཆོད་མེ་དཔེ་ཁུ་རི་ཀ་ན་ང་ཏང་བདེ་མོ་བཅོས་ཏེ་ང་ཏང་ཤེས་ཉན་ཅེས་འདུག། ང་ཏང་མཐོང་ཅིག་དང་ཡིན་ནོག། དེ་ཐག་རིང་མོ་ན་དཔེ་ཞིག་ཡིན་མ་ནོག། ང་ཏང་མདུན་ལ་ཡོད་མཁན་ང་ཏང་ཤེས་ཟིན་ཅིག་ནོག། འོ་ད་དེ་ན་ན་ཙོགས་ཡིན་གསུངས་ཏེ་ནོག། འོ་ད་སོང་པ་སང་ན་ང་ཏང་དེ་ཀ་ན་ཨེ་ནི་ཅི་ཧ་གོ་དགོས་འདུག་ཟེར་ན། འོ་ད་བདེན་པ་དྲང་པོ་དྲང་རྐྱང་བླ་མ་དཀོན་མཆོག་ཨེ་ནི་བདེན་པ་རྒྱབ་མདུན་ཨེ་ནི་མངོན་ལྐོག་མེད་པ་ཅོ་མཁན་ནི་མི་གུན་ཁེ་ཏེ་ན་ཆོས་ནང་མཐུན་པའི་མི་ཚེ་འདི་ཕྱི་ཚང་མ་སྐྱིད་པོ་ཅོ་བདེ་སྐྱིད་ཡོང་ཅེས་སི་རྒྱུ་བསགས་ཤེས་མཁན་ནི་མི་འོ་དེ་གུན་གྱུར་ཏེ་ནོག། འོ་དེ་མི་གུན་ལ་ཁེ་ཏེ་ན་སྐྱེ་བ་སྔན་མ་ན་བསོད་ནམས་ཙ་པིག་བསགས་ཏེ་ཡོད་པའི་རྟགས་པོ་དེ་ནས་ཀ་ན་སྟན་ཏེ་ནོག་ང་ཏང་། འོ་ད་བར་མི་འདྲ་མི་འདྲ་ཅོ་མཁན་ཚང་མ་དག་ས་ང་ཏང་ཁ་ཏང་ང་ཏང་མཐོང་བ་འགྲོ། ཡིན་ན་ཡང་དོན་དངོས་པོའི་གནས་ཚུལ་ལ་བསོད་ནམས་མེད་པའི་རྟགས་ཟེར་ནོག། བསོད་ནམས་མེད་པའི་རྟགས་པོ་ག་ཟུག་ཡིན་ནོག་ཟེར་ན་སྡིག་པ་མི་དགེ་བ་རྐྱང་བཅོན་འདུག་ན་དེ་ནི་ག་ན་བསོད་ནམས་ཅིག་ཡོད་ཀྱག་ད། འོ་དེ་ནི་ཡང་ང་ཏང་ཟེར་ནོག་པ་བསོད་ནམས་འདུག་ག་དེ་ནི་ཁོ་དག་ས་འབྱོར་ཏེ་འདུག་ག་ཟེར་ན། འོ་དག་ས་འབྱོར་ཅེས་གཅིག་པོ་ལྟ་ཅེས་ཅང་མེད་ཀྱག། ཧ་ལེ་དག་ས་བོ་ཕི་ལ་ཧལ་ཅིག་དག་ས་བོ་ཨེ་ནི་ག་ཁེ་ཏེ་ན་པད་མ་ལབ་ཙེ་མཆོད་མེ་ཁང་བཟང་པོ་ཁེ་ཏེ་ན་ཁོ་མི་འདྲ་ཅེས་མཐོང་ཡོད་ཀྱག། ཨེ་ནི་བུར་པ་གུན་ཁེ་ཏེ་ན་ལྕགས་ཁོ་རང་ལྕེ་ནང་ཆ་སྐྱེས་ཏེ་དེ་ན་ཟ་ལྕགས་མི་འདྲ་ཅེས་དྲག་པོ་ཚོར་ཡོད་ཀྱག། ཡིན་ན་ང་ཏང་ཡིན་ན་ང་ལྕེ་ལ་ཆགས་རིན་ཅིག་འདུག། བ་ལང་ངི་ལྕེ་ཡོག་ག་བུར་པ་ཆགས་ཏེ་འབུ་ཙིག་ཅིག་གཏོང་ཡོང་ང་མིན་ནོག་ལེ། ཁོ་རང་དོན་ན་ཆགས་ཏེ་དོན་ན་མ་དྲག་པོ་ཚོར་རེད་ཀྱག། འོ་ད་རང་ཡིན་དེ་ན་དྲག་པོ་གནས་སྐབས་ཅིག་རང་དྲག་པོ་ཚོར་ཆ་གཅིག་པོ་ལ་ལྟ་ཆ་ཅང་མི་ནུག་བ་ལེ། ཁོ་དོན་དངོས་པོའི་གནས་ཚུལ་ཅིག་དང་མཐུན་འདུག་ག་མཐུན་ན་མི་ནུག། དོན་དངོས་པོའི་གནས་ཚུལ་ནང་བདེན་པ་རང་གཞན་ཚང་མ་ལ་བདེ་སྐྱིད་ཡོང་ཆ་སི་འགྱུར་འདུག་ག་འགྱུར་ར་མི་ནུག། དེ་ག་ན་ང་ཏང་ཧ་གོ་དགོས་ས་ནོག། འོ་སོང་པ་སང་ད་བདེན་པ་ང་ཏང་ཆོས་ཟེར་མཁན་པོ་ཅིག་ཆོས་པོ་ཁེ་ཏེ་ན་ང་ཏང་ཁེ་ཏེ་ན་ཅི་ནོག་མེ་ལོང་པོ་ནོག་ད། ག་མེ་ལོང་ཅིག་གི་ནང་ལྟ་ན་ང་ཏང་གདོང་པའི་ཀ་ན་དཀར་པོ་ནང་ནག་པོ་ཡོད་མཁན་ཧ་གོ་མཁན་ནང་ཙོགས་ལ། ག་ཆོས་པའི་ནང་ལྟ་མཁན་པོ་ཅིག་རང་སྡིག་པའི་ལས་ཅོ་རུག་ག་ཡང་མིན་ན་དགེ་བའི་ལས་ཅོ་རུག། ད་སྡིག་པ་ང་ཏང་མེ་ལོང་ལ་ལྟ་སྟེ་གདོང་གི་ཀ་ནག་པོ་ཡོད་ན་ང་ཏང་ཕི་ཡ་ནང་ཙོགས་ལ་གལ་ཏེ་ང་ཏང་ཆོས་སི་རྣམ་གཞག་པོ་ཤེས་ཟིན་ཤེས་ཟིན་ཅིག་ཐོས་པ་བསགས་བསགས་ཡོང་ཙ་ན་འོ་ད་རང་སྡིག་པའི་ལས་བསགས་ན་འོ་དོ་མེད་མཁན་ཅོ་ཅེས་འོ་དོ་འཐེན་ཅེས། འོ་སོང་པ་སང་ན་ད་དེ་རིང་གི་ང་ཏང་སློབ་ཚན་པོ་འོ་ཟུག་ཞིག་ཡིན་ནི་དེ་ནས་ཀ་ན་ཚང་པོ་ཡིན། ཚང་མ་ལ་ཐུགས་རྗེ་ཆེ། ཇུ་ལེ།